ນ້ຳໄຫຼບໍ່ແຮງປານໃດເນາະ. ບໍ່ ບໍ່ແຮງປານໃດ. ປາມັນເລີຍບໍ່ມາ. ຄັນມັນມາມັນຕຳເຫຍແລ້ວ. ມັນມາແຕ່ໝູ່ ໄອ້ໝູ່ມັນຂຶ້ນມາເທິງແລ້ວ. ນີ້ຄັບ ຕຸ່ມ ເຮົາຈະມາໃສ່ຕຸ່ມນຳ. ບັນຍາກາດອ່າງເກັບນ້ຳບ້ານເປືອຍ ເອົາມາລຸ້ນກັນຄັບ. ປາກະເດີດ. ມັນຕ້ອງງຽບໆ ຄົນເນາະ ແມ່ນບໍ່? ຄັນງຽບໆ ນີ້ຖືກເດ້ນີ້. ຖືກຫຼາຍເລີຍ. ຄັນງຽບໆ ນີ້ຖືກເດ້ນີ້. ເຫັນບໍ່? ຖືກຫຼາຍໂຕຢູ່ນັ້ນ. ປາຫຍັງນັ້ນ? ປາຂາວນ້ອຍບໍ່? ປາຂາວໄທ. ໂອ້ ປາຂາວອີໄທ. ໄຂ່ດີເດ້ເນາະ ໄຂ່. ໄຂ່ດີ. ໂອ້ ຫຼາຍໂຕຕອນນີ້. ຫຼາຍຢູ່. ໂອ້ ຫຼາຍໂຕ ຫຼາຍໂຕ. ຂອງຂ້ອຍກໍຕິດ ໄດ້ປີ້ງໄດ້ເດ້ ໄດ້ຕົ້ມເລີຍເດ້ເນາະ ຊ່ຳນີ້ນີ້. ແມ່ນ. ບ້ານດຽວຕົ້ມເລີຍເດ້ນີ້. ຕົ້ມໄດ້ປີ້ງເລີຍ. ໂອ້ ເອົາ ສຸດຍອດ ສຸດຍອດເລີຍ. ສຸດຍອດເລີຍ. ເອົາໄປເກັບ. ແມ່ ນີ້ແຫຼະ ເຫັນບໍ່? ຄັນມັນງຽບໆ ມັນມາເດ້. ແມ່ນ ມາເລີຍແຫຼະ ງຽບໆ ອະ. ມາ. ນີ້ຄັນແມ່ນເຈົ້າລໍສັກພັກໜຶ່ງນະ ບັດນີ້ຫວ່ານອີກ ລະວັງໄດ້ຄືເກົ່າ. ໄດ້ ນີ້ເບິ່ງມັນໄຂ່ບໍ່? ໂອ້ ມັນໄຂ່ເດ້ເນາະ. ໄຂ່ວະ? ໂອ້ ໄຂ່ເດ້ນີ້ ໄຂ່ ໄຂ່. ໝູປາຂາວອີໄທຄັບມື້ນີ້. ໂອ້ ງາມດີວະເນາະ. ໂອ້ ໄດ້ຫຼາຍໂຕຢູ່ເດ້ນີ້. ເອົາໄດ້ຈັ່ງຊີ້ຈັກສາມບ້ານນີ້ ໂອ້ຍ ພໍແລ້ວເດ້. ແມ່ນບໍ່? ແມ່ນ. ສາມບ້ານນີ້ພໍແລ້ວນີ້. ຕົ້ມໃຫຍ່ເລີຍແລ້ວນີ້ ສະບາຍເລີຍຕິ. ເຂົ້າທ່າເວີຍ. ແຮ່ຈັກເຊັນນີ້? ແຮ່ 3 ເຊັນ. 3 ເຊັນພໍດີເນາະ. 3 ເຊັນ 3 ເຊັນ. 3 ເຊັນພໍດີເລີຍ. 3 ເຊັນພໍດີ. ງຽບໆ ຄົນຈັ່ງຊີ້ນີ້ຖືກດີຄັກແລ້ວ. ມາເລີຍແລ້ວ. ແມ່ນບໍ່? ແມ່ນ. ເຫັນບໍ່ນີ້? ໂອ້ ມີແຕ່ໂຕໄຂ່ເລີຍເນາະ. ເກີດ. ບັດນີ້ກັບຈັກທຸ່ມບັດນີ້? ພຸ້ນລະ 2-3 ທຸ່ມ. ອໍ ເອົາບໍ່ ເອົາວ່າປາກະເດີດນະ? ບໍ່. ບໍ່ເອົາ. ໂອ້ ປົດງ່າຍດີເນາະ ປາ ໄອ້ແຫເອັນນີ້ປົດງ່າຍເນາະ. ຄັບ. ບໍ່ຄືເຮັດແຫດ້າຍເດ້. ແມ່ນ. ໄລ່ອອກກໍອອກແລ້ວ ເຫັນບໍ່ນັ້ນ? ມັນບໍ່ຕິດເດ້. ງ່າຍດີ ປົດງ່າຍດີ. ໂອ້ ໄດ້ຫຼາຍໂຕຢູ່ເດ້ນີ້ເນາະ. ມັນມາເປັນປຸ້ມ ມາເປັນປຸ້ມຢູ່ເດ້ນີ້. ໂອ້ ຄັນແບບນີ້ນີ້ເຂົ້າທ່າເດ້ເນາະ. ເຂົ້າທ່າຢູ່ເດ້ນີ້. ພໍໄດ້ປີ້ງຢູ່. ກໍມາເຂົ້າບໍ່ດົນ. ແມ່ນ ມັນຕ້ອງງຽບໆ ມັນຕ້ອງງຽບໆ. ຄັນມັນບ່ອນນີ້ແມ່ນເລີຍແມ່ນບໍ່? ຄັນບ່ອນມາ. ຄັນບ່ອນ ເຫັນມັນບ່ອນມານີ້ແມ່ນເລີຍແມ່ນບໍ່? ບ່ອນມາແມ່ນເລີຍ. ບໍ່ເຂົ້າໄທກໍຄືລາບລະ. ມັນມາເປັນຝູງເລີຍເດ້ພວກນີ້. ເປັນໝູ່ ແມ່ນ. ຍິ່ງຄ່ຳໆ ຈັ່ງຊີ້ມັນແຮ່ງດີ. ມັນແຮ່ງມາແລ້ວ. ໂອ້ ຫວ່ານດຽວຈົນບໍ່ແມ່ນນ້ອຍໆເລີຍ. ໄດ້ເປັນຊາວເລີຍ. ແມ່ນ. ເອົາ ສຸດຍອດເລີຍ.